အားလုံးပဲမင်္ဂလာပါ ပို့ပေါ့ YouTube Channel ကနေပြဆိုတော့ကြိုဆိုပါတယ်ယောဒီနေ့ဖတ်ကြားပါမှာတော့ဆရာမကြီးခင်းနေရေးတယ်ပွင့်ဆိုတဲ့စာအုပ်ပဲဖြစ်ပါတယ်အပိုင်းလေးကိုဆက်လက်ဖတ်ကြားပေးသွားမှာဖြစ်ပါတယ်ကျေးဇူးပြု၍နားဆင်အားပေးကြပါအောင်ခင်ဗျာနက်နေတွင်အကြောင်းမရှိပဲခြံနောက်ဖက်တွင်တယောက်တည်းဝိတ်ကပတ်ကရှောင်းနေရတ္တိယာမရဆိုဒီမှာဒီလိုအဖြစ်မျိုးများပြီလားမိဖို့ဇီမဖိဖိအတန်ရောမိမိအတန်ရောဆူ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 နဲ့တလဲစီကြားနေရပေသည်သူသည်ထင်းမုံဘေးမှာမိဖို့ဘက်သို့လှဲ့ကာထန်၍ကြည်နေ၏မိမိရှိတွင်အဝတ်တပုံမှာပုံလျက်ဖြစ်နေပေသည်ခကြီးကမကောင်းတော့ဘူးဆိုတာကိုသိမ်းမောင်အသိပဲနေ့တည်မလားညတည်မလားမသိပဲအဲ့ဒီအချိန်မှာအစုပ်ပလုံများတဲ့ကငွေထွက်အောင်ရှာမနေတော့ပါနဲ့နော်လကားပေးလိုက်တော့ဘာဖြစ်လဲမိမိအတန်မှာကျဲတော့လေဒေါသဖြစ်ပုံမပေါ်သေးပြီဖိဖိမျက်နာကတော့หนี၍หนีပြီငါကရောင်းရတာမဟုတ်ဘူးမတ်တဆုတမတ်ကိုကခြေတော်တလုံး900ကျက်နဲ့ရောင်းပါလို့ပြောနေလို့တကွက်မှရှာမရအောင်ဖော်လန်ကျဲနေသောဇာချင်တော်တခုကိုမှကြည်လိုက်၏အလကားပေးရတာတောင်ပေးရတဲ့သူကရှက်ဖို့ကောင်းနေတာဒါကိုဘယ်လိုများချုပ်မလဲမသိမင်းအော်လို့လန့်ပြေးတာဒီကအဆုပ်ကိုသူတို့တည်တည်ချာချာကြည့်ပြီးပြီယူမဲတဲ့အမိုးအပိတ်ကိုလည်းအင်ကြီးချုပ်ရမဲတဲ့တိမ့်ဖေတိမ့်ဖေရော့ရော့ရော့အဲ့ဒီချင်တော်ရောဟိုခေါင်းအုပ်ဆုပ်အဆုပ်ရောယူသွားတော်တဆုတမက်ဆံမောင်းအိမ်သွားပို့မိမိသည်သိမ့်ဖေဘက်သို့အဝတ်ပုံကိုထိုးပေးလိုက်ရှင်နဲ့ကိုပါလာနဲ့အတူတူပါပဲသူများတွေဒုက္ခရောက်နေတယ်ဆိုမှတယ်ငွေချာကောင်းတယ်မနေ့ကကျင်နေကြီးကလည်းကိုပါလာတို့ကိုဒေါသထွက်လို့ဘာဖြစ်လို့လဲဖေဖေကမျက်လုံးကြီးပြူး၍မေးပြန်၏ဘာဖြစ်ရမှာလဲမတ်တဆုတို့ကအညာဘက်ကစံပို့တော့ငါငွေလိုတာ ਨੇ ညာလက်ကောင်း ਨੇ ရွှေ၅ချက်တောင်းကိုပါလာတို့မောင်နှမစီထားခဲ့ပြီးငွေယူတယ်အခုငွေပေါ်လို့သွားရတော့ညာလက်ကောင်းဟာရောင်းတာဆိုပြီးအပိုင်ယူထားလိုက်တယ်သူတို့ကစာမချုပ်ဘူးလားဩတင်းတင်းကြီးစီမှာထားတော့ငါလို့ပေါ့ဒီလိုပဲယုံကြည်မှုနဲ့ထားနေကြပေါ့လေအခုတင်းတင်းကြီးကမတက်နိုင်တော့ဟိုသွားတာပဲကိုပါလာနမကလည်းမသိတာမှမဟုတ်တာမတ်တဆုဇက်ဆုံလာခင်းတယ်ဆံမောင်းလေးကလည်းတနတ်တီပီနစ်တာဒီကြားထဲကရှင်ကချင်းတော်တလုံး900ကျက်နဲ့ရောင်းစားခြင်းသိတယ်ညူရင်ရွာရေးကိုလည်းသူတို့မောင်နှမဘယ်တုန်းကပါခဲ့လို့လဲအင်္ဂလိပ်ခေတ်လေတွေရင်မြုပ်တုန်းကလည်းသူတို့ကလေသမားတွေပေါ်တပြားမှအလျှော်မပေးခဲ့ဘူးလေပဲညစ်ပြီးသူတို့ရဖို့သာမရမကယူခဲ့တယ်။ဒါကြောင့်လဲတင်းတင်းကြီးနဲ့မျက်နှာချင်းဆိုင်မရတာ။ဖေဖေကမျက်နှာကြီးနီကငုံနေရမှာတစ်ချက်ဝင်ပြောပြန်၏။မင်းတင်းတင်းကြီးကတရားလုံးပါတယ်။ကို့အချင်းနေပြက်တာတော့တားတွေကိုစီးပွားရေးမလိုက်စေရဘူး။နိုင်ငံကြီးပဲ။အိုးဒါကတော့တိုင်းပြည်အတွက်ဆိုရင်တကြောင်မကူတကြောင်ကူကမှာပဲ။ကျမတို့သားကိုနိုင်ငံကြီးမထက်နိုင်တော့တို့ဘမအစီအုံကစပြီးငွေကြီးရင်နဲ့ကူခဲ့ရတာပဲခုလဲအချိန်တွေကတော့တခုခုပြောင်းလဲလာအောင်ပါပဲမိမိဒီရှေ့စကားမဆက်တော့ပဲထား၍သွားလေအတွက်ကမူထင်းမုံဘေးမှရွှေရည်မရဘာရီများပြောင်းလဲလာအောင်ပါလေမိမိကသူတို့ကလေးလေးလိုသူ့ကိုကလေးလေးလိုပဲနေရာမပေးပဲဖယ်ထားလို့လားဒီခုစိတ်ထဲမှာထင်ပြီမျက်လုံးထဲမှာမူညကမြင်တွင်သည်မပြောင်းနိုင်သည်ဤဒေါ်တင်နေကြီးဤဥပါလဆိုသောအခြေခံခြင်းလုံးဝမတူကြသည်နှစ်အိမ်တော်မှပေါ်ထွက်လာသောတက်တန့်ပေါင်းကူးတရားပေါ်တွင်အတူရှောင်းနေကြသည်မွေးနှင့်ဖရက်စတိုလန်ခီကရောမြင်ရကြကြခိုင်မြဲပါမည်နီမတ်စတော်လန်ဤပြီးသည်နောက်နေရာသည်ဤနှောင်းချိန်သည်တာတော့တာယာရှိလာ၏နေရသည်နေအောင်များလို့သူတို့ရဲ့ဟန်ပန်များသည်ယခုမှပွင့်လဲလှုပ်ရှားဟန်ပေါ်လာတော့၏
မွေးတော့အိမ်ဘက်တွင်မူရခင်ငါ့ချက်တိတ်ဆိတ်နေသည်မှာထူးခြားသည့်အသွင်ပင်ဖြစ်ပြီးရခင်တပတ်ကတမန်တော်သာစစ်သားတို့ချို့လာရောက်တဲခုသွားကြ၏။မွေးကအတွတ်တို့ဘက်မကူသည်မှာကြာခဲ့ပြီ။တော်လည်းရင်းချင်အတွင်တွင်လည်းအတွတ်တို့မိသားစုဝါခင်မှာပဲသို့ခေတ္တပြောင်းကအေးကြရ၏။အတွတ်တို့ပြန်လာသည်မှာလည်းငါရဲ့လောက်ပင်ရှိသည်။ မွေးတို့ခြံနောက်ဖဲစီယိုနာရှိတောကပင်ကြီးသည်ရွံသူတို့ညီထွေးတွင်ပန်းရောင်ပန်းရောင်ပွင့်များဝေလျက်ရှိနေ။ပွင့်ဖက်ကြွေများသည်မြင်းကြီးခင်းပေါ်တွင်ပြန့်ကျဲလျက်ရှိမြေပေါ်တွင်ကြွရွေပေါ်နေသောသင်းမြင့်ကြီးပေါ်တွင်မွေးသည်တယောက်ထဲထိုင်လျက်ရှိလက်ထဲမှဝက်ချမ်းများဖြင့်မြေပေါ်ရှိပွင့်မဲ့ကလေးများကိုတစ်ခုချင်း ဖဲ၍ပြင်းနေလက်ကလှူရှားနေတော့လဲသူ့စိတ်တွင်ပွင့်ပန့်ကလေးများနဲ့ဝချမ်းကိုဂယုထားဟန်မတူ၏သူတို့အိမ်ကြီးမှာလဲအထုတိတ်စိတ်နေအတွတ်သူနာတွင်လာရောက်ထိုင်နေသည်ပင်သူသတိမထားမိပေမွေအတွတ်အတန်ဒီတိုးရွတုံရင်နေမွေးကအတွတ်ကိုလမ်းကြည့်လိုက်တော့လဲအံ့ဩပုံမရညိတ်လုံးလာ၏ မိမိကပြောလို့မင်းကိုလိုက်ရှာနေတာဒီမှာလာကုန်နေတာကိုမင်းမိမိနားမှာနေဖို့ကောင်းတယ်အတွက်ကအားငယ်ဟန်နေဆိုပြီးမိမိကစိတ်ထင်းနေပါတယ်မွေးသာစိတ်မထင်းနိုင်လို့တနေ့ရတဲ့ရက်မနေခြင်းဘူးဒီတဲ့ရင်ကဘယ်လောက်မှန်မှလိုက်လို့လဲကွယ်တိတ်လဲစိတ်မပူပါနဲ့တနေ့ကလာတဲ့စစ်ဘိုကကိုကိုအောင်နဲ့အတူတူအနောက်မြောက်တိုင်းမှာ ဂျပန်တော်လိုင်းတာဝန်ကျတဲ့သူတွေပေါ့ဒါကြောင့်ကိုကိုအောင်ကြာဆုံးသွားတာကိုမိမိစီကိုလာပြောကြတာတို့နှစ်ယောက်စလုံးသည်ငြိမ်သက်သွားကြပြန်ဤတော်ကပင်ထက်ရှိတရွတ်နှုတို့မှာတော်လိုင်းရင်မှာပေါ်ပေါက်လာသောအင်းအားတစ်တို့ဤဟန်ဖြင့်တကြွမြူးရှင်လျက်ရှိတော်လဲတပြုတ်ပြုတ်ကြွေကမြေတို့စင်းသက်သည်ပန်းမွင့်လွာများကမူ ကြာဆုံးရှာတော့တော်လိုင်းရဲပေါ်များကိုကိုစားပြုဟန်ရှိသည်ပြပီကတော့လက်ပြန်ကိုရန်ကုန်သွားမလို့ဟိုမှာအတွတ်ကြောင်းနေဖို့အတွက်စီစဉ်မယ်လို့ဆိုတာပဲကောင်းပါတယ်မွေးတို့ကဘာလို့မှမလဲမသိဘူးဂျပန်ခေတ်မှာဆယ်တန်းအောင်ထားတာပဲရှိတယ်အေးဒါကြောင့်အခုပွင့်မဲ့အရေးပေါ်တက်ကတော့မှာမတို့နေနိုင်တာပေါ့ပြပီနဲ့အတူတူ fresh to ပြပီ လဲလိုက်မယ် မိမိကကိုကိုဆရာဝန်လိုက်လိုက်ခိုင်းနေပြီးတော့အများအတွက်အသုံးချအောင်လုပ်တယ်။မွေးသည်ပိုးရဲ့ငြိမ်သက်စွာနားထောင်နေပြီးတော့သူတပြင်းချလိုက်သူသည်ဘာကိုများလေးလေးနက်နက်စဉ်းစားနေသည်မသိပေ။ညလုံးများသည်လဟာပြင်းတဲ့တွင်တစ်ခုခုလိုက်ရှာနေဟန်ကိုလည်းပြ၏။မင်းကအရေးပေါ်တက်ကလေးမှာဆက်နေမလား မိမိဘာပြောအောင်မလဲမသိဘူးမွေးတော့နေရမယ်မထင်ပါဘူးဒါကြောင့်လည်းမဟုတ်ပါဘူးလေမွေးတော့အိမ်ကစီးပွားရေးကဘာမှရှိတော့တာမဟုတ်တော့အလုပ်လုပ်ချင်လုပ်ရမှာပေါ့ဒါနဲ့ဘာဆိုင်လဲမျက်နာသာမပေးတာနဲ့မွေး fresh ကိုချစ်နေလို့အစားကတည်ပြီးဖြစ်တော့လဲမွေးပါစက်နဲ့တိတိလင်းလင်းပြောလိုက်တော့အခါအတွက်စိတ်ထဲတွင်နင့်သွားတော့၏ မွေသည်ဝချမ်းလေးကိုမြေပေါ်တွင်ထောင်းလိုက်ပြန်၏မိမိကိုဖွင့်ပြောကလေးကမိမိကမချစ်နေလို့ရတိပံပြောသားခက်တာကအတွေ့ရင်မွေး နောက်မှជីជីတင်ကိုသွားတွေ့ရန်ထသွားလိုင်းပြီជីជីတင်ဒီအနောက်ဆောင်ခန်းတွင်ပင်စိတ်လေးပတ်ရန်ချီရဲ့လျက်ရှိသူမြတ်လုံးများသည်အားနဲ့နေပုံရ၍စိတ်မပျော်ဟန်ပြတော့လဲသူစိတ်ကိုအလုံးတစ်ခုခုပေး၍ဖြည့်ပေးနေပုံလဲရပေသည်သူကိုမြင်မြင်ချင်းပင်ထိုင်ဟိတ်သား၏ရင်းနှီးချမ်းတောက်အောင်စတင်နှုတ်ဆက်လေအတွက်က ခကြုံညုံမင်းထိုင်နေတော့လဲဘာစကားပြောရမှမသိသလိုဖြစ်နေ။မ
มีมวยกูจุยเกยล่ะอพวาจีก็ท่านมีเปียนเฮาเฮาเกตุยบาเรกูก็เอาใจป่วนชะเลยสุราไม่มีเปียวไม่มีไม่ยอมรู้ไม่เปียวเปียมาเป็นยอมเนาะเอเฮาเดตรุตาพาเลยบ่ได้เปียนยังกงไล่บ่รู้สุสอรี่ตารุตาพาเลยบ่ได้เปียนยังกงไล่บ่รู้สุโอเคอะตุจ้องนี่บ่ด้วยซีเซมเมสุราเฮาล่ะเฮาบาเร มวยก็จังเสร็จท้าวมาแล้วจีจีตัวเอาล้อยามเอเชนเนี่ยเฟรชเนี่ยมวยรู้จังตีบีบีละงาตาจารอมองน้ำมาลูกเป็นตีเต้นเนี่ยบะตีเต้นมาเนี่ยอวัจีอเมย์มาเชิงกันเนี่ยพี่ตัวลุยอะตัวพาเปียนพี่ยามาไม่ตีบีจีจีเดินใส่เทมาตาจ้าส่งตัวเราโกงอยู่ไหนเดล่ะมวยเฟรชเนี่ยใจตัวเราโกงชินาลูกมาส่งมู ตัวนี้ตีมาเป็นคนได้แสดงปัญญาเนี่ยตัวเองตัวต่างยาดีเลยไอ้กระนั้นจะทำตัวเดียวหรือว่าเป็นเอชิกันเจ้ามาดูเลยคะแนนเด็กกูฮะเป็นมาป้องลูกยามเลยอยู่ๆคะแนนมาต้องเนี่ยเนี่ยป้องยังงับเช่นไหนดีเลยการจีข้าวกุ้ยเนี่ยซาลงซาลิฮะป้องลูกงับสูบีเป็นมาลงตัวมาเลยที่เกี่ยงอ่ะบ้องคะแนนนี้แค่มี การจีข่าวเว็บละซาลงซาลิงพิมาเว็บแล้วก็ว่าเว็บเว็บมิงลีเต็มมาละเว็บอันจะมาการจีข่าวเว็บซาลงซาลิงอยู่น่าเล่นด้วยลงทุนตัวมีไงมีไงมีสิ่งที่มาเลยช่วยช่วยช่วยพี่ตัวอีพากูเบียร์ยาบ้าเลยจีจีเนี่ยเดียวเบียร์ยาบ้า fresh จำเบียร์ยาบ้าที่ลงเงาสับไปในอ่างตุ่ดีอายุยาวไปละตัวกูเนี่ยชาวยุจีจีเดงอะไรเบียร์จีนน้ำเชื่อเนี่ยตัวนี้สุราการอสกุลยันจะทำไหมอากูเนี่ยจีจีเดงส่งเงินไปเงินจะจ่ายในรูปเขาเจ้าเดียพี่ตัวไหนเนี่ยเส้นจ่ายตัวเลขาจ่ายเลยมีลามาบ่จีจีเดงเสียบอยเอ็นเสียไปมา พี่สิมีอาช่วยได้แต่อยู่แต่เนี่ยจานี่ยาวไปจีจีไปดูเลยไปพิมพ์ลงเลยตัวจานี่มุยาเสียงของพี่น้องไหมมุยาอยากจะเลยวิ่งสาระแรงอ่ะเองจะเป็นเลขเชิดกันเปลี่ยนยังไงอ๋อฉันรอกูก็เอางูไปจอมาไม่มาพบอันนี้ตัวที่ยานี่มาปะกูก็เอาโน้ลูรีอันเด็กแค่ใจลูระฉันรู้จะรี สาเอเอเปลี่ยนเดนในอารมณ์เมื่อสุราฉันเอาอเมริกาเนี่ยมาเว้ยเจสุจะมาเรียนตายเอเมโน่แล้วเนี่ยสวีบีจะเชื่อวันนี้ดูดีด้าเจสุจะถ่ายทำให้บ้าบุที่ตอนนี้มันจะเงี้ยแล้วเนี่ยแม่บอกว่าเนี่ยพี่ดิฉันสุยากูแอนดูใจแข็งแข็งลูเซฟเน่ไปเลยเป็นเอามาเล่นแข่งกันอะไรเลยแต่มาเรียนอารมณ์แต่มาเรียนฮาเลยแล้วเรื่องยี่เจสุชินีมาเว้ยจีจีเดนแต่มา แต่เมื่อยเอล่ะดิฉันรู้ดีใจใครยิ่งมารอมาสวมมือมีมีก็สมัยว่าเอาเย่เมื่อเช้าอยู่ด้วยอัตตาโกเกนัยอ่อนชูซาบุเปียวบาร์เลยถ้าเจ้าเสียงวันไหนไล่ใครหน้าไปก็มาเลยอยู่ดีฮะนี่จ้าเจ้ามาสู้สู้ได้สิเนี่ยมีอาจจะนี่น่าคันได้สิเนี่ยคุบังชิมาลูบัวฮะจะไปสิได้ไหมโน้มส่วนยิ่งลูกฮะ อาจารย์ตรวจเนี่ยพามีความรู้ไหมโอเคมวยอันตรายเต็มสุ่ยมาเนี่ยตัวฮะเต็มสุ่ยบ้าบุสุสุวาเลยไม่เพี้ยนไหนมาบุเอ๊ะนี่น้องแก่บ่จีจีเดงอ่ะเที่ยงไปไหนอยู่ไหมตาดมีดูอ่ะบ่ไหนแต่สิ่งนี้สุราเลยไม่รู้ชิมบุจะนอนเพี้ยนมาเอาไหมจีจีเดตัวดีนอกจากอินชีพดูเลยช่วยไล่ เลยเข้ามาด้วยอาม่าเอ็ดดีโตโต้พ่อเด็กเบบี้เทเจมยังกูโชว์ลงนี่ดีมวยกันเลยอาหน้าว่าเสร็จตลอดพี่บอลีโชว์นี่ตัวกูเลี้ยงนู้นเสร็จตัวเลยมวยเมียนากะมันเบี้ยวไหมจังพวกเย็ดดีจะเบี้ยเบี้ยนี่กันไหลอาจจะเนี่ยเฟรชตัวมาพี่สี่พี่สี่ยามยังกูแต่ในเบบี้เบี้ยเซนี่ใจ มวยก็มูอาจจะดียังแข่งกันแต่ไม่เว้ยเวลาเราดีล่าสุดสันนิยามยาดีย
ยาดีโตไล่ไปยังเลนหลังเกย์แต่ข้าเดียนทุ่งยาด้วยเนี่ยมองโน่ตัวจ้าไล่ยังจีโก้ช่วยช่วยป้าป้ามันมียาเกย์แต่ข้าเดียนหนุ่ยยอดเด็กอุ้มยาปอด้วยเตือนโน่ไล่ยังจีโก้ตุยไล่ยาอีโมโตตายเลยลาวันดีเตียนยูรุ่นน้องมาเก่าเงงูช่วงป้านี่ตัวเลยลาวงูมูมันมีส่วนไหนบ้างก้า อีกงานดอลาซาสเลียนยามยาด้วยจะพูลาวงูมียาดีพิเศษไม่มียาดีพิเศษช่วงบ่ายยังยืนดีกางเงินด้วยพี่วิวเวนดีน้าอีเสจาวลายตันเนียด้วยแล้วไม่ใช่ในเลมิโกแม้สานายมีพี่ไม่รู้เนี่ยด้วยส่งยาบงโอเลตูจะเอ็ดที่ชาสวามียาไปไหม ยูจอนี่ดอเชียงจีมีเสด็จในดินเอาอีลาบาดอเชนี่ตันยาด้วยมวยเนฟเรชชิตุนี่เอาชินีจามีโกเอจูกาตียังเข็งกงเงี้ยดอลาซาสเลียนยามยาด้วยเนาะเอจูดีเปโรมาเอ็มบิโอเกะเอเกย์ยี่ดาตัวจังดูตัวยาบิสุลีลาซาสเลียนยามยาด้วยมวยเดียวเปลูมยาชินีชามินีเอจูกามวยเอจูตันาอี ว่าจะอุญญามยาด้วยเป็นนี่ดูได้เลยว่าเขามาเป็นมาอายุน้อยอุ้ยอดีตยินเนี่ยเลยเลยชูเชิงเขาเป็นมาเขาอยู่ยินที่มุดด้านด้อที่ด้านยานดีมีเพียงดูพิจารณ์ไม่ใช่ยาดูเรื่องหลังเขาเลยก็ที่เจียนพิจารณ์ไม่ได้เอาเช่นนี้ก็เรื่องนี้ยาชามีละมีเพียงที่กามุไม่ได้เอาด้วยแต่ด้วย สี่เมียสี่เนี่ยมีดาจีลาวันดีเลยแม่แม่ไม่เบียกาตลาบีตลาโกลนมีดาจีเช้าคุเลยลาวันเจ็ดดีเนี่ยมียาตัวเจ้าพ่อเยดีนี่กันไงนี่ลาดีเนี่ยมียาจะอพูตัวเช็ดตัวมวยตัวเช็ดตัวยังแค่โน่เนี่ยค่อยๆยามีเฉยดีเลยมาเวรอไปน้าเพื่อนเลี้ยงเวียมีอะไรด้วยสบายใจมีดีเอเบียยามาโนจา เดี๋ยวยามาอย่างจีกูอยู่ยี่จีจ่ายตรงตรงพิวกาหน้าจ้าลาดอโมเบนโมเบนโดจ้าเลวเวช่วงนี้สิงลิมยานเนี่ยสบายสิงลิมยารูพิวจ่ายเฉยมียาเลยดีสบายเป็นมียาบอดูเนี่ยมึงมียาเจริญเลยมูช่วงนี้สิงโอส่งยี่อวายยังวิยงโอเนี่ยเลยจ้าเบียนสาวน้องตายเลยสบายสิงลิมยาดูดี ไงมีไงโยกาไปจ้าเอเทนนั้นนั่นเองเสียมีเอเชงโอสามโยนี่ใช่เช้ากูรอทุ่มยังไม่มีกูส่วนยี่อจุดดีจังดูตัวยาเปียงอมีมูจ้าลาเจนด้วยเชียงกงดูเฟรชดูตาฟานเอจูอจุดดูตาฟาทัลลาเกจายว่าเขามาด้วย fresh อจ๋อจีเดียวดาเสียมาลุยเจนยี่เขย อ่ะเจ้าฟูยังไงร้องก็รู้ไหมหนุ่ยมาเองดูเปลี่ยนวิโมอุดเวจังดูลายาโรลายาอีแต่ก็ดูมาเลยมากูแล้วอายุบอกแต่ก็ดูมาเอเลียงแกมีแต่ก็ดูดูยังช่วยลากยาอีแต่ก็ดูด้วยมูเฟรชกาสาวอินเดียเป็นลายวิอ่ะเจ้าก็เสียงเป็นลายบีเฟรชดี นี่สิหนูอยากได้จำเป็นยังไงอาจจะเนี่ยจูบาลากันอยู่แต่เพื่อนว่าเขามาด้วยนี่บีมาเปลี่ยนตรงนี้มีอะไรอยากได้จำเป็นยังไงมูเฟรชดีอาจจะมาอาจจะเนี่ยจูบามาลาโรบีอาจจะดีเฟรชกูจะสิเหลียดอนสามยากูตาเวทันดูสุกัยเวมาสิฉันทำว่าสิโรหูสาวกูยุกัยยาดอเลยกูรันบียาดอคารายฉันเอ็มานี่อยู่ตัวอี เมื่อเราเช็ดดูธรรมะสายดองขาดเวียนนั่งลีมาเวียนเทียนตัวเราอีมวยไม่งอเชิญลุงลุงใช่ไหมฉันทำว่าจะรอลุงที่สาเรโกงานเล่นเนี่ยอยู่หลังแก่ละงานเปล่าน่าเจนเนสสุสอรี่งานเปล่าเจนอะไรสวาโรมวยไม่ติดดูดีเฟรชธรรมะสาโกมวยอาเปียอะไรนกแก้มยาเป็นทะลุโลกเพียกาผู้หญิงยอมไล่ชี ตัวต่อตู้ท้องสั่นได้เป็นเสพยาด้วยสักลมยาด้วยเปล่ากลัวอยู่ตัวใจจังพวยเปลี่ยนยาด้วยมือที่ที่เทมาไม่มีอะไรต่อสกากูจะลายยัย
မမရေကိုသားကအမလိုပဲချစ်လို့ရတာပါမဖြစ်နိုင်ပါဘူးမမရ
ဤလည်းအရွယ်ရောက်ပြီပဲဟာသူကလှလုံးပါတယ်မိမိမှာသူစကားပြန်မုံကိုအံ့ဩသလိုရဲကျင်သလိုလဲကြည်နေဒါဖြင့်သာမွေးမွေးကိုမွေးမွေးကိုဟုတ်လားအတွက်ဒီအတန်မြင့်၍ပြောလိုက်ပြီမမွေးကိုချစ်ပါတယ်မိမိယားမွေးကသားကိုမချစ်ဘူးမချစ်ပါဘူးသူဒီတခါတော့ငါလိုပဲခေါင်းအုံးတွင်မျက်နှာအပ်ကဝင်းနေပနေမိမိကိုអော်ပြောလိုက်မမနားမလဲတော့မိမိမှာតားကိုဆက်မပြောတော့ပဲនាយမထသွားတော့ဤအမှန်တော့မိမိဆောင်ကြီးသမီးကိုထိုးစင်ကလက်ခံလိုက်ပါလျင်လဲမွေးနဲ့လက်ထပ်ဖြစ်နိုင်ပေသည်သို့တော့မွေးမချစ်ပဲနဲ့မွေးဤလင်သားဘွားကိုအတွက်မလိုခြင်းပဲမွေးသည်သူချစ်တော်သူနဲ့ရကစိတ်ချမ်းသာစေခြင်းပဲ။တင်မောဆက်ချိန်ကြောင့်ရေပန်းရေဟုံများတပွားပွားလိုင်းကြွကတင်မောအနောက်တွင်ကျင်ရစ်ခဲ့၏။အတုံးနှင့်မွေးကမူတင်မောဝရန်သာမှမခွာကြသေးပေ။လျှံလက်တဝဲဝဲနှင့်တရရန်ပြကနှိမ့်တုံမြင့်တုံဖြစ်နေသောပင်ပိုင်းမှတန်မှန်ကိုနှုတ်ဆက်နေသည်။တန်မှန်ပေါ်တွင်မွေးရမေဒေါ်တင်နေကြီးအတွက်မေမေဒေါ်တောင်းစိန်နဲ့အေးတို့ပါသူတို့နှစ်ယောက်ကိုလက်ပြနေတဖက်ကန်းရှိသူတို့အိမ်ရှိတွေမူအတန်ကုန်ဟက်ကခုံမတက်လမ်းမြောင်းနေသောဖဖေကိုမွေးကလမ်းရွေမြင်နေရ၏မိုးစစ်စစ်လဲမိမို့မြင်ခွင်းများသည်ထင်ရှားပြက်သားလာတော့လေတင်မောကတဖြည်းဖြည်းဝေးကွာလာသောကြောင့်သူတို့အိမ်ကြီးများမှာမင်းမုံကကြံ့ရစ်တော်၏ဝေဒီထမ်း၍မြင်ရတော့မလို့လဲဆန့်၍မျောကြည်သူဝေးကလေးကတခါဦးမမခွဲခါရဘူးတော့ချက်မြုပ်စာတိကိုယခုတော့ဆွံ့ရပင်မီကာလမြင်မြကြောင်မြန်အပြင်တန်တရာတွင်လဲရအောင်မြင်မသည်ဝေဒီအလို့သမားတယောက်လိုထွက်ခွာလာရခြင်းဖြစ်၍ចောင်းသားလိုတနေ့တခါပြင်ရမည်ဆိုသောအတွေ့မှာတွေး၍မဖြစ်ပေတို့များနှစ်ယောက်ရည်ကြီးကိုစုံလာခဲ့ပြီနော်အတွက်ကမွေးရနာမှမခွာသေးပဲပြောပြ၏တို့ဖိုးပွားတွေကဒီမြေကန်းချိန်မှာအခြေဆိုင်တို့များကဒီမြေကန်းကိုခွာပြီးအခြေသစ်အနေသစ်ကိုရှာရအောင်မယ်နော်ယခုအတွက်ပြောပုံဆိုပုံကလေးလေးနက်နက်ရှိလာ၏မွေးသည်အတွက်မျက်နှာကိုစိစိပြန်ကြည့်လာ၏အတွက်ကစကားဆက်ပြောမြင်ပြောနေ၏ကိုចောင်းသွားစားကလည်းဒီလိုပါပဲစိတ်တော်တော်ထိခိုက်တယ်အလုံးလုံးရတယ်ဆိုတာကတော့သူများစိတ်နဲ့ကိုခွင့်ရတဲ့အခါပြန်နိုင်ပါတယ်ចောင်းသားလို့တော့မလွတ်လပ်ဘူးပေါ့စစ်ပြီးခေတ်တန်တွေပဲဒီလိုပဲတောမျိုးကမင်းကလေးတွေစစ်ပြီးမှရန်ကုန်လာအလုံးလုံးကြရတာပဲဝါခေမာမျိုးတည်သူတို့မျက်စိအောင်မှလုံးဝပျောက်ကွယ်သွားတော့ဤတမောကြီးကမူမြစ်ကိုဆက်၍စုံလာခဲ့၏။ဝိဉ္ဇဉ်ထဲတွင်ကြက်ကားတွေတောင်းတငေးများမဝေးကြဘူးဟုသောကြပြားပိုက်လေးကိုတတိယနေ။ရှင်မဟာသီလဝန္တ၏မွေးရမြေကိုချစ်ရသောလုံးသားမှထွက်လာသည့်ကြပြားစာလုံးများသည်သူလည်းမွေးရမြေကိုစွန့်ခွာရသောအခါတွင်ဆွေးဆွေးမြင့်မြင့်နှင့်တန်းတဆရာများပေါ်လာခဲ့၏။တပတ်ကလည်းချွတ်တော်သူနဲ့နီးရမည်မူဝမ်းသာရသည်ဟုလားမသိပေသို့တော်လည်းနီးရမည်ဟုသောစကားလုံးကိုငွေကဒိဋ္ဌမတွေ့ရသောအခါအသက်ရှူရသည်မှာတင်းတင်းကြပ်ကြပ်ဖြစ်၍လာ၏အလုံးမဲနားဆင်ပေးခဲ့တာကျေးဇူးတင်ပါခင်ဗျာကျွန်တော်တို့ရဲ့ဖတ်ကြားမှုကိုဒီမှာပဲခေတ္တခဏရန်နာခွင့်ပြုပါခင်ဗျာ